ܕܪܐ ܡܢܘܟܘܢ ܚܙܝܢ̈ܐ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ أكيد ܒܬܪ ܡܐ ܕܚܙܐ ܠܢ ܐܢܐ ܚܙܘ̈ܐ ܫܦܝܪ̈ܐ ܡܢ ܬܠ ܟܐܦܐ ܚܒܘܬܐ، ܒܬ ܗܘܝ ܠܢ ܐܕܝܘܡ ܝܘܡܐ ܚܙܝܢ̈ܐ ܡܘܚܒ̈ܐ ܐܪܚܐ ܕܝܠܢܝܐ، ܒܬ ܗܡܙܡܚ ܥܡܗ ܒܡܠܘܐܐ ܐܘܢ ܕܝܠܗ ܬܓܪܘܬܐ ܒܒܪܢܫܐ. أكيد ܐܘܐ ܡܢܕܝ ܝܢ ܐܘܐ ܓܘܢܚܐ ܕܐܟܝ ܟܐ ܫܩܠ ܡܢ ܙܕܩ̈ܐ ܕܒܪܢܫܐ. ܒܬ ܗܡܙܡܚ ܒܘܫ ܙܘܕܐ ܒܕܐܘܐ ܡܠܘܐܐ ܐܢܢܩܝܐ ܐܕܝܘܡ ܝܘܡܐ. أكيد ܒܬ ܫܩܠܚ ܘܝܗܒܚ ܥܡ ܩܝܘܡܐ ܝܢ ܬܚܠܘܦܐ ܩܕܝܡܐ ܡܝܩܪܐ ܦܪܣ ܝܘܣܦ ܓܓܘ. ܚܙܝܢ̈ܐ ܡܘܚܒ̈ܐ، ܒܐܙܚ ܘܚܙܚ ܚܕ ܫܪܪܐ أكيد ܕܝܠܢܝܐ ܒܡܠܘܐܐ ܕܬܓܪܘܬܐ ܒܒܪܢܫܐ، ܘܒܕܝܪܚ ܒܬ ܫܩܠܚ ܘܝܗܒܚ ܒܘܫ ܙܘܕܐ ܥܡ ܐܪܚܐ ܕܝܢ. ܬܓܪܘܬܐ ܒܐܢܫ̈ܐ ܝܠܗ ܚܕ ܣܘܪܚܢܐ ܐܘ ܓܘܢܚܐ ܪܒܐ ܓܘܪܐ ܥܠ ܙܕܩ̈ܐ ܕܒܪܢܫܐ، ܘܚܕ ܦܨܠܐ ܝܠܗ ܡܢ ܦܨܠ̈ܐ ܕܥܒܕܘܬܐ ܚܕܬܐ. ܐܝܬ ܥܠ ܥܝܪܩ ܐܗܐ ܒܥܠܬܐ ܕܥܘܩܢ̈ܐ ܣܝܣܝ̈ܐ ܘܟܘܬܫ̈ܐ ܘܙܒܘܢܘܬܐ ܕܚܝܠܐ ܕܩܢܘܢܐ. ܘܠܗܕܟܐ ܗܘܐ ܠܗ ܐܬܪܐ ܕܗܘܐ ܐܒܗ ܐܗܐ ܡܢܕܝ ܐܘ ܦܐܕ ܡܢܗ ܚܣܡܐ ܒܙܥܘܪ̈ܐ ܘܢܫ̈ܐ. ܡܝܕܥܬܐ ܕܬܓܪܘܬܐ ܒܐܢܫ̈ܐ ܦܝܫ ܠܗ ܥܒܝܪܐ ܓܘ ܡܣܙܓܪܬܐ ܕܐܡܘ̈ܬܐ ܡܚܝܕ̈ܐ ܠܟܠܝܐ ܒܦܬܐ ܕܣܘܪܚܢܐ ܐܘ ܓܘܢܚܐ ܡܘܪܝܙܐ. ܟܕ ܐܗܐ ܬܓܪܘܬܐ ܝܠܗ ܫܩܠܐ ܐܘ ܡܣܩܒܘܠܐ ܐܘ ܡܥܒܘܪܐ ܓܘ ܓܝܣܐ ܚܕܟܡܐ ܐܢܫ̈ܐ ܒܚܝܠܐ ܘܒܓܙܡܐ ܩܐ ܡܦܠܚܬܝܗܝ ܓܘ ܚܘܦܛܐ ܕܓܢܣܐ ܐܘ ܦܘܠܚܢ̈ܐ ܩܫܝ̈ܐ ܐܘ ܓܘܝܘܬܐ ܐܘ ܠܡܙܒܘܢܐ ܗܕܡ̈ܐ ܕܦܓܪܝܗܝ. ܘܓܘ ܥܝܪܩ ܐܗܐ ܬܓܪܘܬܐ ܐܝܬ ܠܗ ܪܒܐ ܦܨܠ̈ܐ، ܐܝܟ ܡܦܠܚܬܐ ܒܚܘܦܛܐ ܕܓܢܣܐ ܐܘ ܫܒܟܐ ܕܓܝܪܘܬܐ، ܚܕ ܣܦܝܢܝܬܐ ܕܐܝܬ ܓܘܝܗܝ ܟܘܬܫܐ ܐܘ ܦܘܠܚܢܐ ܒܚܝܠܐ. ܘܐܗܐ ܡܢܕܝ ܟܐ ܗܘܐ ܥܠ ܙܥܘܪ̈ܐ ܐܝܡܢ ܕܡܦܠܚܝ ܠܗܝ ܐܘ ܒܙܪܘܥܬܐ ܐܘ ܡܨܢܥ̈ܐ ܐܘ ܓܕܢ̈ܐ ܛܝܡܐ ܪܒܐ ܚܕܟܐ ܐܘ ܗܪ ܕܠܐ ܝܗܒܠܬܐ ܕܗܝܟ ܙܘܙ̈ܐ. ܘܐܝܬ ܐܦ ܡܦܠܘܚܐ ܙܥܘܪ̈ܐ ܓܘ ܦܠܫ̈ܐ ܒܝܕ ܟܢܘܫܝܬ̈ܐ ܕܐܝܬ ܠܗܝ ܙܝܢܐ ܩܕ ܗܘܝ ܦܠܫ̈ܐ ܐܘ ܢܛܘܪ̈ܐ. ܘܐܝܬ ܐܦ ܡܦܠܚܬܐ ܕܢܫ̈ܐ ܘܙܥܘܪ̈ܐ ܓܘ ܓܘܝܘܬܐ ܒܐܘܪܚܐ ܕܫܒܟܐ ܡܘܪܝܙܐ ܐܘ ܡܙܒܘܢܐ ܗܕܡ̈ܐ ܕܦܓܪܐ ܕܐܢܫܐ ܓܘ ܫܘܩܐ ܟܘܡܐ. ܘܪܒܐ ܥܠܬ̈ܐ ܟܐ ܡܥܒܕܝ ܠܬܓܪܘܬܐ ܒܐܢܫܐ، ܐܝܟ ܗܘܝܬܐ ܕܟܘܬܫ̈ܐ ܡܙܝܢ̈ܐ ܐܘ ܠܐ ܗܘܝܬܐ ܕܫܠܝܘܬܐ ܘܫܝܢܐ، ܥܡ ܦܩܝܪܘܬܐ ܘܒܛܝܠܘܬܐ ܘܬܘܬܒܘܬܐ ܕܒܝܬܘܝܬ̈ܐ، ܘܐܦ ܙܒܘܢܘܬܐ ܕܩܢܘܢܐ ܘܠܐ ܡܬܒܬܐ ܕܬܢܒ̈ܐ، ܘܚܒܠܐ ܓܘ ܡܕܒܪܢܘܬܐ ܕܫܘܬܐܣ̈ܐ ܕܕܘܠܬܐ، ܘܒܨܘܪܘܬܐ ܕܥܝܪܘܬܐ ܒܙܕܩ̈ܐ ܕܒܪܢܫܐ. ܘܣܢܝܩܬܐ ܝܠܗ ܠܡܕܟܘܪܐ ܕܐܢܝ ܕܒܘܫ ܒܗܘܝܐ ܝܠܗܝ ܥܠܝܗܝ ܬܓܪܘܬܐ ܝܠܗܝ ܢܫ̈ܐ ܘܒܢܬ̈ܐ، ܚܣܡܐ ܐܪ̈ܡܠܝܬܐ ܘܙܥܘܪ̈ܐ، ܦܪܝܫܐܝܬ ܝܬܘܡ̈ܐ، ܘܐܢܝ ܕܠܝܬ ܠܗܝ ܘܪܩܐ ܓܘ ܚܘܟܡܐ، ܘܡܘܪܚܩ̈ܐ ܘܬܘܬܒ̈ܐ ܘܦܩܝܪ̈ܐ ܘܡܘܣܠܝ̈ܐ ܓܘ ܟܢܘܫܝܐ. ܐܝܢܐ ܚܘܟܡܐ ܥܝܪܩܝܐ ܘܡܛܟܣܝܬ̈ܐ ܬܒܝܠܝ̈ܐ ܦܠܚܐ ܝܠܗܝ ܠܟܠܝܐ ܦܬܐ ܕܐܗܐ ܡܢܕܝ ܒܐܘܪܚܐ ܕܡܬܘܒܐ ܩܢܘܢ̈ܐ ܕܟܠܝܐ ܦܬܐ ܕܬܓܪܘܬܐ ܒܐܢܫ̈ܐ، ܘܡܫܬܐܣܐ ܣܝܥܬ̈ܐ ܚܘܟܡܝ̈ܐ ܠܡܬܒܘܥܐ ܐܗܐ ܡܒܝܢܬܐ، ܘܥܒܕܐ ܥܘܕܪܢܐ ܥܡ ܡܫܕܪܘܝܬܐ ܕܝܘܢܡܝ ܘܡܛܟܣܬܐ ܕIOM ܘܡܛܟܣܬܐ ܕܝܘܢܝܣܝܦ. ܥܡ ܚܘܦܛܐ ܠܦܪܣܐ ܥܝܪܘܬܐ ܒܘܬ ܐܗܐ ܡܢܕܝ ܒܐܘܪܚܐ ܕܚܘܪܙܐ ܓܘ ܡܕܪܫܝܬ̈ܐ ܘܟܢܘܫܝ̈ܐ، ܘܡܬܒܬܐ ܕܚܛܘܛܐ ܡܓܢܝܐ ܠܫܟܝܐ ܐܘ ܡܝܕܘܥܐ ܒܘܬ ܗܕܟܐ ܥܒܕܐ. ܐܝܢܐ ܣܢܝܩܬܐ ܝܠܗ ܠܡܕܟܘܪܐ ܕܐܝܬ ܚܕܟܡܐ ܥܣܩܘܝܬ̈ܐ ܓܘ ܦܪܩܬܐ ܡܢ ܬܓܪܘܬܐ ܒܐܢܫ̈ܐ، ܐܝܟ ܙܒܘܢܘܬܐ ܕܩܢܘܢܐ ܓܘ ܐܬܪܐ، ܘܒܨܘܪܘܬܐ ܕܩܢܛܪܘܢܐ ܕܐܝܠܐ، ܘܙܕܘܥܬܐ ܡܢ ܫܟܝܬܐ، ܘܥܣܩܘܬܐ ܕܦܪܫܐ ܡܢ ܕܒܚ̈ܐ، ܘܥܕܢܐ ܕܓܘܢܚܐ ܐܘ ܣܘܪܚܢܐ ܓܘ ܚܕܟܡܐ ܓܗ̈ܐ. ܘܐܗܐ ܫܒܘܩ ܡܢ ܥܒܪܬܐ ܕܫܒܟܐ ܕܬܓܪܘܬܐ ܒܐܢܫ̈ܐ ܓܘ ܫܘܬܐܣ̈ܐ ܕܚܘܟܡܐ. ܠܗܕܟܐ ܣܢܝܩܬܐ ܝܠܗ ܡܦܠܚܬܐ ܕܩܢܘܢ̈ܐ ܒܐܘܪܚܐ ܚܝܠܢܬܐ، ܘܡܙܝܕܬܐ ܕܡܢܝܢܐ ܕܩܢܛܪܘܢ̈ܐ ܕܡܚܡܘܝܐ، ܘܡܩܘܝܬܐ ܕܥܘܕܪܢܐ ܬܒܝܠܝܐ ܠܫܪܝܐ ܫܒܟܐ ܓܘܪ̈ܐ، ܘܡܦܠܘܚܐ ܝܢ ܡܠܘܦܐ ܘܡܕܪܘܫܐ ܚܝܠܘ̈ܬܐ ܫܝܢܝ̈ܐ، ܘܕܓܙܪ ܕܝܢܐ ܓܘ ܫܩܠܝܗܒܐ ܥܡ ܕܒܚ̈ܐ ܕܬܓܪܘܬܐ ܒܐܢܫ̈ܐ، ܘܥܒܕܬܐ ܕܚܘܦܛܐ ܕܦܪܣܐ ܥܝܪܘܬܐ ܥܠ ܫܘܝܘܬܐ ܐܬܪܝܬܐ. ܒܚܘܬܡܐ ܡܨܚ ܐܡܪܚ ܕܬܓܪܘܬܐ ܒܐܢܫ̈ܐ ܚܕ ܡܢܕܝ ܪܒܐ ܩܢܛܝܐ ܝܠܗ ܥܠ ܟܢܘܫܝܐ ܥܝܪܩܝܐ، ܘܠܐ ܡܨܚ ܕܦܪܩܚ ܡܢ ܐܗܐ ܡܢܕܝ ܕܠܐ ܦܘܠܚܢ̈ܐ ܡܚܘܝܕ̈ܐ ܒܝܢ ܚܘܟܡܐ ܕܟܢܘܫܝܐ ܡܕܝܢܝܐ ܘܟܢܘܫܝܐ ܬܒܝܠܝܐ، ܥܡ ܡܚܡܝܬܐ ܕܐܢܫ̈ܐ ܙܒܘܢ̈ܐ ܘܡܩܘܝܬܐ ܕܚܝܠܐ ܕܟܐܢܘܬܐ ܠܒܢܝܐ ܕܥܬܝܕ ܒܗܪܢܐ ܩܐ ܥܝܪܩ. ܕܪܢ ܚܕܐ ܓܗܐ ܐܚܪܬܐ ܚܙܝܢ̈ܐ ܡܘܚܒ̈ܐ ܘܪܒܝ ܦܪܣ، ܐܡܪܚ ܠܘܟ ܒܫܝܢܐ ܒܝܘܟ ܚܕܐ ܓܗܐ ܐܚܪܬܐ، ܒܘܩܪܢ ܝܠܗ ܡܘܕܝ ܝܠܗ ܐܢ عوامل ܝܢ ܐܕܝܘܡ ܝܘܡܐ ܕܐܟܝ ܡܛܐ ܠܢ ܩܕ ܚܙܚ ܐܝܐ ظاهرة، ظاهرة ܬܓܪܘܬܐ ܒܐܢܫ̈ܐ ܓܘ ܐܬܪܢ ܚܒܝܒܐ. ܓܢܟܝ ܒܣܝܡܬܐ، ܒܫܝܢܐ ܒܓܘܟܝ ܗܡ. عوامل ܕܟܐ ܡܐܬܪܝ ܠܬܓܪܘܬܐ ܕܒܪܢܫܐ كبيرة ܝܠܗ، واقتصادية واجتماعية مهم ܝܠܗ ܐܢ عوامل، إضافة إلى عوامل ܐܚܪܢܐ، يعني نفسية، تربوية، أمنية. عوامل اقتصادية كبيرة مهمة ܝܠܗ، ܒܣ ܟܐ معتمدة البلد ܕܟܡܪܚܫ اقتصاد، يعني ܕܝܗ ܟܡܪܚܫ عوامل اقتصادية ܕܝܗ، أو إدارة اقتصادية ܕܝܗ. ܐܚܢܝ ܐܝܬܢ ܐܟܐ ܚܕܐ مشكلة، يعني، ܒܓܘ عراق، ܒܪܐ ܠܗ انتقال من نظام اقتصادي شمولي ܗܘܐ، مركزي، إلى نظام اقتصادي ܠܐ مركزي ولا رأسمالي، يعني، ܐܝܒܗ ܚܕ ܩܨܐ مشاكل وتشوه، لأنه ܟܐ معتمد على اقتصاد ريعي. ܗܕ اقتصاد ريعي ܠܐ ܟܐ ܫܒܩ ܕܗܘܝܬܢ عدالة مطلوبة ܒܓܘ توزيع الموارد، الفرص، الثروات ܒܓܘ مجتمع. ܦܓܒܪ ܚܕ ܩܨܐ تفاوت ܒܓܘ عيشة، يعني ܒمعيشة ܕܐܢܫ̈ܐ. ܐܝܬܢ ܐܢܫ̈ܐ ܟܦܝܫܝ، يعني، ܐܡܪܚ فقيرة، ܘܐܝܬܢ ܐܢܫ̈ܐ ܠܐ ܟܐ ܝܣܩܝ. طبعا ܐܝܬ ظروف سياسية وقانونية ودولية ܡܛܘܠ ܠܗ دور ܒܬ تقسيم. لهذا ܐܚܢܝ ܓܪܓ ܒܓܘ حكمة ܕܪܚ ܒܠܐ ܠܐܬ ܡܢܕܝ، إنه ܡܐ ܩܕ ܝܒܢ ܕܡܩܠܠܚ ܠܗ فرق ܒܓܘ مستويات ܕمعيشة، ܕܠܐ ܗܘܐ ܠܢ ܐܢܫ̈ܐ كبيرة زناكين، أغنياء، ܘܐܢܫ̈ܐ كبيرة فقيرة. ܕܗܘܝܡܢ ܕܡܩܠܠܚ ܡܢ ܐܢ جرائم، حتى يمكن ܡܢܥܚ ܠܗ، يعني، حكومة ܒܬ ܗܘܝ ܒܕܘܕܐ ܠܐܬ ܡܢܕܝ. أكيد. هذه على جانب الاقتصادي. أما الجانب الاجتماعي بصراحة، ܐܝܬܢ عوامل، يعني، موروث، ثقافة، تربية، تقاليد. ܐܢܝ أيضا ܟܡ ܐܬܪܝ ܒܓܘ، يعني، ܥܒܕܐ ܕܐܢ جرائم، أو ܦܠܚܐ ܠܐܢ جرائم. ܐܢܝ طبعا ܟܒܥܐ ܠܗ، يعني، مناهج، ܘܟܒܥܐ ܠܗ خطط مركزية، ܘܟܒܥܐ ܠܗ أيضا تشريعات ܚܕܬܐ. ܦܐܢ عوامل ܐܢܐ ܚܙܢ كبيرة مهمة ܝܠܗ ܒܓܘ ܥܒܕܐ ܕܐܢ جرائم ܐܘ ܦܠܚܐ ܠܐܢ جرائم، وبنفس الوقت ܐܝܬܢ محاولات ܘܐܝܬܢ عمل أيضا ܫܘܠܐ ܡܢ حكمة أو من المجتمع بشكل عام ܬܕ ܡܢܥܝ ܐܢ جرائم. ܪܒܐ ܕܘܣ ܝܘܬ، ܪܒܝ ܡܝܩܪܐ ܦܪܣ، ܡܐܟ ܕܡܘܕܟܪܘܟ ܐܝܬ عوامل اقتصادية، ܐܝܬ عوامل سياسية، ܐܝܢܐ ܐܝܓܗ ܕܡܘܕܟܪܘܟ عوامل نفسية واجتماعية وتربوية. ܕܐܟܝ ܡܨܚ ܡܙܝܕܚ وعي، ܒܠܟܐ ܕܐܝܐ حلقة ܒܘܫ ܡܨܚ ܗܘܐ ܠܢ ܚܕ مشاركة ܒܝܗ، ܗܘܐ ܠܢ ܚܕ عمل فعال، ܡܨܚ ܡܛܚ ܠܡܟܠܝܬܐ، ܝܢ على الأقل ܡܒܨܪܚ ܚܕܟܡܐ ܡܢ ܕܐܢܐ جرائم؟ ܥܕܠܬܐ ܝܠܗ ܡܚܟܝܬܟ، سؤال مهم ܝܠܗ. طبعا العوامل التربوية والتعليمية كبيرة مهم ܝܠܗ. ܐܝܬܢ ضعف بصراحة ܒܓܘ إدارة ܕܐܬ ملف من ناحية التربوية والتوعوية، وأيضا ܐܝ مسؤولية ܝܠܗ على مستوى الإنسان، يعني ܐܢܫܐ ܒܓܢܗ، ܒܪܢܫܐ ܒܓܢܗ، العائلة، الشارع، المحلة، المدرسة، الجامعة. للأسف مثلا ܠܐ ܚܙܚ ܒܓܘ إعلام ܚܕ فيديو ܙܥܘܪܐ ܟܡܚܙܐ مخاطر، يعني، ܥܒܕܐ ܕܬܓܪܘܬܐ ܒܓܘ ܒܪܢܫܐ. ܐܬ إعلان ܙܥܘܪܐ ܗܘ محترف، يعني ܗܘ نوعي، ܝܕܥ ܕܐܟܝ ܥܒܪ ܒܓܘ ܡܘܚܐ ܕܐܢܫܐ ܘܥܝܢܐ ܕܐܢܫܐ ܕܡܪܟܙ ܐܠܗ، ܬܕ ܗܘܝ ܒܐܢܫܐ ܕܡܢܬܒܗ إنه ܐܬ ܡܢܕܝ ܠܐ ܝܠܗ صحيح، ܓܪܓ ܡܢܬܒܚ ܐܠܗ. بالإضافة طبعا إلى العائلة، ܐܝܬ دور كبير ܪܒܐ ܓܘ التثقيف والتربية السليمة ܬܐ ܝܠܗ ܘܐܢܫܗ، ܕܡܢܥܝ ܠܗ ܐܝܬ ܡܢܕܝ ܕܠܐ ܒܪܐ. وأيضا العوامل النفسية، ܐܢ ܒܪܐ ܠܗ ܐܝܬ ܡܢܕܝ، ربما ܐܝܬܢ ظروف قاهرة، ܟܫܒܩܝ ܐܢܫܐ ܙܠ ܠܐܝܬ ܐܘܪܚܐ. ܦܓܪܓ ܕܗܘܝܬܢ برامج ܒܓܘ دولة، ܒܓܘ حكومة، ܕܥܒܕܝ معالجة الظاهرة، بس بطرق حضارية، لا فقط ܒܓܘ عقوبة وسجن، لا، وإنما ܕܗܘܝܬ مدربين نفسيين، مدربين اجتماعيين، ܟܦܗܡܝ ܒܐܬ مجال، ܬܚܛܪ ܕܩܛܥܝ ܐܘܪܚܐ ܕܠܐ ܙܠܝ ܒܪܢܫܐ، ܝܥܢܝ ضايع ܒܐܢ جرائم. ܪܒܐ ܕܘܙ ܝܘܬ. ܝܥܢܝ ܡܐܟ ܕܡܘܕܟܪܘܟ ܪܒܝ، ܐܢܐ برامج، ܝܥܢܝ ܡܨܝ ܗܘܝ ܩܐ ضحايا ܕܐܢܐ جرائم اتجار بالبشر ܝܢ ܬܓܪܘܬܐ ܕܒܪܢܫܐ، ܝܥܢܝ ضحية ܗܘܐ ܠܗ برامج إعادة تأهيل؟ ܗܘ بالضبط ܐܝܬܢ بروتوكولات دولية ܝܠܗ، ܐܝܬܢ اتفاقية ܟܐܡܪܝ ܠܗ Palermo Protocol. ܐܬ اتفاقية طبعا ܟܘܕܐ تعريف الضحية أو المتاجر أو ܐܡܪܚ الجاني. ܦܐܝܬ مقاييس، ܒܓܘ بروتوكول ܐܝܬ مقاييس، ܐܝܬ معايير، ܕܐܟܝ ܓܪܓ ܕܡܥܠܓܚ ܗܕܟ ظواهر. ܘعراق ܚܫܒܢ ܐܝܬ علاقات ܥܡ شراكة ܥܡ اتحاد أوروبي، أمم متحدة، هيئات يعني عالمية وإقليمية، ܕܡܛܐ ܠدور ܓܘ ܐܬ ܫܘܠܐ يعني، ܐܬ ܦܘܠܚܢܐ. ܘܒܪܚܫܐ ܝܠܗ ܚܫܒܢ بشكل صحيح، يعني ܫܕܝ ܠܗ ܫܪܝܬܐ، ܒܣ ܒܪܚܫܐ ܝܠܗ بشكل صحيح ܒܓܘ ܐܬ اتجاه ܕܩܛܥܐ ܠܬܓܪܝܬܐ ܕܒܪܢܫܐ. أكيد، ܪܒܝ ܗܡܙܡܚ ܚܕܟܐ ܒܘܬ مناطق ܝܢ ܦܢܝ̈ܬܐ ܕܒܚܙܝܐ ܝܘܚ ܓܘܝܗܝ ܐܝܐ ܬܓܪܘܬܐ ܓܘ ܐܬܪܢ ܚܒܝܒܐ، ܐܝܬ مناطق ܒܘܫ ܙܘܕܐ ܗܘܝܐ ܝܠܗ ܐܝܐ ܬܓܪܘܬܐ ܘܩܡܘ؟ ܚܙܝ ܥܙܝܙܬܝ، ܗܘ ܫܩܠ ܠܗ قاعدة، ܟܠ بلد ܟܦܝܬ ܒܫܪ ܦܠܫܐ وحروب وأزمات، لازم ܕܒܪܐ ܒܓܘܗ ܗܕܟ ظواهر. يعني ܫܩܠܚ مثلا أفغانستان، ܟܕ ܒܪܐ ܠܗ ܦܠܫܐ ܒܓܘܗ ومشاكل، ܦܝܫ ܠܗ ܒܬܪ ܕܐܝܟ نتيجة أنه أكثر بلد ܐܝܬܢ ܒܓܘܗ تجارة ܓܘ ܒܪܢܫܐ، أو تجارة مخدرات وعنف وخطف ونقل قسري، ܟܠܗ ܐܢܝ ܟܐܬܐ ܡܢ ܦܠܫܐ. ܐܬܚ مثلا ܠܝܒܝܐ ܕܐܗܐ، نفس ܕܡܢܕܝ ܐܝܬܢ مشكلة ܪܒܬܐ، لأن بلد ܥܒܝܪ ܒܫܪ ܘܦܠܫܐ، بحيث نتائج ܕܫܪ ܕܝܗ ومشاكل ܕܝܗ عكس ܠܗ ܠأوروبا. ܐܝܬܢ تهجير غير شرعي، ܐܝܬܢ تهجير قسري، ܘܠܒܪܝܐ ܡܢ ܠܝܒܝܐ ܬܐ أوروبا. ܐܢܝ ܕܘܠܬܐ ܠܝܬ، يعني ܠܝܬ استعداد ܕܐܢ مشاكل ܕܠܐ ܝܠܗ ܕܝܗܝ. نفس ܕܡܢܕܝ ܒܓܘ عراق، ܒܪܐ ܠܗ كبيرة أزمات ܘܦܠܫܐ ܘܫܪ. فمؤثرة للمجتمع، لنسيج المجتمع، ܒܪܐ ܠܗ ܒܓܘܗ ܗܡ ܗܕܟ ܡܢܕܝܢ̈ܐ. طبعا مناطق ܕܐܝܬܢ صراع ܒܓܘܝܗܝ، ܐܝܬܢ لا استقرار أمني، يعني قلق أمني أو قلق معيشي، ܐܢ جرائم ܒܘܫ ܟܙܝܕܝ. ܘܐܝܬܢ ܚܕܐ إحصائية ܙܥܘܪܬܐ ܒܓܘ عراق، ܫܢܬܐ 2022 ܘ2023، عفوا، ܘ2024، تقريبا جرائم ܕܒܪܐ ܠܗ، ܡܛܐ ܠܗ 2300 جريمة، أو 2300 ضحية. ܐܬ مجموعة جرائم، ܐܬ كمية من الجرائم، ܟܡ ܥܒܕܝ ܠܗ حوالي 1800، يعني جاني مجرم وشبكات. ܐܝܬܢ ܚܕ ܩܨܐ ܙܝܕ ܠܗ نسبة ܒܝܢ 2023 ܘ24، 12% ܒܓܘ ܝܠ ܙܥܘܪ̈ܐ، يعني التجارة ܒܓܘ ܝܠ ܙܥܘܪ̈ܐ. طبعا ܐܕܝ مؤشر ܝܠܗ ܕحكومة إنه ܐܢ مناطق ܕܐܡܪܚ ܓܘ ܒܩܘܪ ܕܝܚ، ܓܪܓ ܕܕܪܐ ܒܠܐ حكومة، خاصة مناطق ܕܐܝܬ ܗܘܐ ܒܗ تنظيم الدولة الإسلامية، داعش، ܘܟܠܢ ܟܐ ܝܕܥܚ ܡܐ ܒܪܐ ܠܗ ܓܘ ܐܢ مناطق، ܘܐܕܝ مؤشر ܝܠܗ ܐܝܟܘ ܕܐܝܬܢ زيادة، ܝܥܢܝ ܚܕ ܓܪܓ ܕܕܪܐ ܒܠܗ ܘܥܒܕ برامج حديثة، ܝܥܢܝ ܡܕ ܐܝܬ برامج سابقة ܡܛܘܪܐ نحو برامج أكثر حداثة ودقة، ܘܦܘܠܚܢܐ ܐܠܗ ܝܥܢܝ. طبعا ܐܕܝ ܒܓܘ عراق، ܒܓܘ ܥܠܡܐ أيضا ܙܝܕ ܠܗ. ܒܓܘ ܥܠܡܐ أيضا ܙܝܕ ܠܗ ܐܢ جرائم. ܡܛܐ ܠܗ تقريبا، إحصائية 2023 ܐܘ 2023، ܒܘܫ كبيرة ܡܢ 210 مليون ضحية ܐܝܬܝ. ܘܐܢ ضحايا ܘܠܐ موزعة ܒܓܘ مناطق ܕܐܝܒܗ ܦܠܫܐ ܘܐܝܒܗ ܫܪܐ، ܐܝܒܗ أزمات إنسانية. فܐܢܝ 210 مليون ܡܩܣܡܐ ܝܠܗ تقريبا 50% ܡܢܝܗܝ ܠܝܠ̈ܐ ܙܥܘܪ̈ܐ ܝܠܗ. ܘ38 تقريبا ܠܐܢܫ̈ܐ ܝܠܗ، ܝܥܢܝ استغلال جنسي واستعباد جنسي، وعمل قسري أيضا، الباقي. ܓܘ عراق نفس ܡܢܕܝ ܐܝܬܢ نسب، أكثر شي أطفال ܝܠܗ، ܝܥܢܝ ܐܝܬܢ عمل قسري ܬܐ أطفال، ܝܥܢܝ أكثر شي بمجال ܕܙܪܥܐ ܘܒܢܝܐ ܘܦܘܠܚܢܐ ܠܐ ܝܠܗ مؤهل ܐܝ ܝܠܐ ܙܥܘܪܐ ܬܕ ܥܒܕ ܐܕ ܫܘܠܐ ܝܩܘܪܐ. ܘܐܝܬ نسبة ܐܚܪܬܐ ܠܐܢܫ̈ܐ ܝܠܗ بصراحة. ܠܐܢܫ̈ܐ أيضا ܐܝܬܢ استغلال ܛܠܝܗܝ جنسي ويعني استعباد وبيع وشراء. ܘܒܪܐ ܠܗ ܒܓܘܢ ܐܚܢܝ أيضا، عفوا، ܒܓܘ فترة داعش ܝܥܢܝ. ܟܠܢ ܡܬܒܥ ܠܢ، ܐܝܬ ܗܘܐ ܠܢ متابعة ܘرصد ܡܐ ܒܪܐ ܠܗ ܒܓܘ، ܝܥܢܝ، ܒܢܬ̈ܐ ܙܥܘܪ̈ܐ ܘܐܢܫ̈ܐ، ܡܐ ܥܒܕ ܠܗ تنظيم الدولة الإسلامية المتطرف، ISIS ܐܘ داعش، ܒܓܘ ܐܢܫ̈ܢ. ܪܒܐ ܕܘܙ. ܡܙܘܒܢ ܘܙܒܢ ܘܡܬܘܥܕܐ ܠܗ. ܐܢܝ ܟܠܗ بصراحة، ܟܠܗ ܐܢܝ بصراحة مؤشرات ܝܠܗ ܬܕ ܦܠܚܚ ܡܢܕܝ ܚܕܬܐ، ܕܡܢܛܦܚ مناطق ܕܝܢ ܡܢ ܕܐܬ، ܝܥܢܝ ܡܢܕܝ ܠܐ ܛܒܐ، ܐܢ جرائم مؤثرة ܝܠܗ ܒܓܘ مجتمع. وأيضا ܓܪܓ عكسا الأداء الحكومة، ܓܪܓ ܬܗܘܐ منتبهܬܐ ܠܐܬ ܡܢܕܝ ܬܕ ܚܝܠܐ ܠܗ ܐܢ مشاكل. ܪܒܐ ܕܘܙ ܝܬ، ܪܒܝ ܡܝܩܪܐ، ܝܥܢܝ ܡܐܟ ܕܡܘܕܟܪܘܟ ܐܢܐ شبكات ܝܢ ܐܘܐ ܓܢܝ، ܐܝܓܗ ܕܥܒܕ ܗܕܟܐ جرائم، ܥܒܕ استغلال ܩܐ نقاط ضعف ܕܝܠܗ ܒܚܝܝܐ ܓܘ ܟܢܘܫܝܐ، ܒܚܝܝܐ ܓܘ ܐܘ مجتمع كامل، ܩܕ ܡܫܪܐ ܒجرائم ܕܝܗ؟ طبعا ܓܢܝ ܗܡ ܐܝܬܢ ܐܠܗ دراسات، ܝܥܢܝ ܠܐ ܝܠܗ قضية سهلة، ܐܘ ܠܐ ܝܠܗ ܒܣ قضية إنه ܥܒܕܬ عقوبة ܘܡܢܬܩܡܬ ܡܢ ܓܢܝ. عراق ܘܠܐ ܥܒܝܪܐ، ܝܥܢܝ بصراحة ܚܕ ܡܢܕܝ ܝܥܢܝ ممتاز ܝܠܗ، بشراكة ܥܡ دول كبيرة وخاصة اتحاد أوروبي وأمم متحدة، وبالذات وزارة الداخلية ووزارة العدل ܚܫܒܢ ومجلس القضاء. ܐܢ ܬܠܬ مؤسسات، ܐܝܬܢ ܚܕ تنسيق ܒܝܢܬܝܗܝ، ܬܕܪܐ ܩܕܡܝܗܝ خريطة، ܝܥܢܝ ܟܐܡܪܝ ܠܗ خريطة التحقيقات الاستقصائية الشاملة. ܐܕܝ ܚܕ معايير ܝܠܗ، دولية ܝܠܗ، ܓܪܓ ܕܝܠܦ الكادر العراقي أو الجهة المعنية بالعراق بمعالجة ܐܬ ملف، ܕܝܠܦ ܠܢ معايير. ܥܒܕ ܠܗ ܚܕ ܫܘܠܐ ܒܣܝܡܐ ܘܪܢܕܐ ܗܘܐ ܘܛܒܐ ܗܘܐ أمم متحدة، مكتب الأمم المتحدة ܒܓܘ عراق، أيضا بدعم من الاتحاد الأوروبي، ܡܕܘܪܒ ܠܗ كوادر ܒܓܘ وزارة الداخلية، ܬܕ ܐܝܕܝ ܕܝܚ ܥܒܕܝ ملاحقة، ܘܕܝܚ ܥܒܕܝ تحقيق، ܘܕܝܚ ܥܒܕܝ وقاية ܘحماية ܕمجتمع ܡܢ ܕܐܢ ܐܢܫ̈ܐ ܘܐܢ جرائم. ܘܐܕܝ ܐܢܐ ܚܫܒܢ كبيرة مهم ܝܠܗ ܕܐܟܝ ܟܐܡܪܚ ܠܗ، جهات إنفاذ القانون ܕܗܘܐ ܠܗ خبرة واضحة وصريحة ܬܘܝܐ ܝܥܢܝ خريطة ܩܕܡܝܗܝ، ܕܐܝܕܝ ܕܐܟܝ ܥܒܕܝ تعامل ܥܡ ܕܗܕܟ نوع من الجرائم. أكيد. أكيد ܪܒܝ ܦܪܣ، ܕܐܟܝ ܕܒܚܙܝܐ مستقبل ܕفعالية، ܝܥܢܝ ܡܨܚ ܐܡܪܚ ܦܘܠܚܢܐ ܕܐܢܐ قوانين ܘܐܢܐ إجراءات ܩܐ ܡܟܠܝܬܐ ܕܬܓܪܘܬܐ ܒܒܪܢܫܐ، ܕܐܟܝ ܕܒܚܙܝܐ ܝܠܗ، ܝܢ ܡܘܕܝ ܝܠܗ ܛܠܒܝܬܘܟܘܢ ܟܠܘܟܘܢ ܩܕ ܗܘܝ ܒܘܫ فعالي، ܒܘܫ ܗܘܝ ܦܥܘܠܐ؟ ܗܘ ܗܠ ܕܐܗܐ، ܝܥܢܝ، ܚܕ واقعي ܘܡܚܟܐ ܡܢܕܝ ܕܝܬܢ، ܝܥܢܝ، ܕܠܐ مجاملة، ܕܠܐ، ܝܥܢܝ، تزيين. ܐܝܬܢ ܚܕ قصة، ܐܘ ܐܝܬܢ ܫܪܘܝܐ بشكل صحيح، ܝܥܢܝ، منهجي، وخطط معتمدة على تجارب ܕدولات ܐܚܪܢܐ، والعراق مستفاد ܡܢܝܗܝ. لكن يمكن ܐܝܬܢ نقص ܒܓܘ توعية، ܐܝܬܢ نقص ܒܓܘ كوادر، ܐܝܬܢ نقص ܒܓܘ نوع ܕܐܢܫܐ ܕܟܐ ܦܠܚ ܠܐܕ ملف. لأن ثقافة ܕܐܢܫܐ وإدراك ܕܝܗ ܬܐ قوانين، فهم ܕܝܗ ܬܐ قوانين، وفهم ܕܝܗ ܬܐ موقع المسؤولية ܕܝܠܗ ܒܓܘܗ، ܝܥܢܝ، ܐܢ ܗܘ مثلا مديرية مكافحة اتجار البشر، أو مديرية مكافحة المخدرات، أو مجلس القضاء، أو أي جهة، أو وزارة العدل، ܐܢܝ ܟܠܗ ملزمين ܝܠܗ ܬܕ ܝܗܒܝ حق ܕمشكلة ما يستوجب، ܝܥܢܝ. ܐܟܐ ܐܝܬܢ فرص ܬܕ ܝܠܦܚ ܡܢ الدول ܐܚܪܢܐ ܕܦܝܬ ܠܗ ܒܢ تجارب ܘܡܘܦܩ ܠܗ قوانين، ܡܘܦܩ ܠܗ أساليب عمل، ܡܘܦܩ ܠܗ ܡܛܘܪܐ أجهزة. ܐܢܝ ܟܠܗ يفترض ܒܓܘ، ܝܥܢܝ، حكمة ܕܝܢ ܬܕ ܫܩܠ ܠܗ ܘܡܪܚܫ ܠܗ ܓܒܢ. ܬܚܛܪ ܩܛܥܚ ܠܗ ܐܘܪܚܐ ܠܟܠ ܚܕ ܡܬܚܡܠ ܒܓܘ ܗܕܟ جرائم قذرة، ܝܥܢܝ، سرية، ܝܥܢܝ، ܠܐ ܝܠܗ مقبولة، لا إنسانيا، لا قانونيا، ولا أخلاقيا، ولا مجتمع ܕܝܢ، ܝܥܢܝ، ܝܠܝܦܐ ܝܠܗ ܠܗܕܟ نوع من الجرائم. ܪܒܐ ܕܘܣ. فܟܒܥܐ ܚܕ قصة تدريب ودورات ܬܐ كوادر ܕܝܢ إنفاذ القانون، ܬܕ ܗܘܝ ܒܘܫ ܩܘܝܐ، ܬܕ ܗܘܝ واضحين ܒܓܘ إعلام أيضا. ܝܥܢܝ إعلام هم كبيرة مهم ܝܠܗ ܟܡ ܟܡܠ ܫܘܠܐ ܕكوادر إنفاذ القانون أو مؤسسات إنفاذ القانون. ܝܥܢܝ ܕܐܟܝ ܕܐܡܝܪܝ ܒܫܪܝܬܐ، ܟܒܥܚ ܠܢ ܚܕ إعلان ܙܥܘܪܐ ܬܐ واضح ܡܝܠܗ معالجات قضية الجرائم اتجار ܒܓܘ بشر. ܝܥܢܝ ܚܕ دقيقة ܝܢܐ ܘ30 ثانية ܝܢܐ ܘكبيرة مهم ܝܠܗ spot ܠܗܕܟ موضوع حساسة. ܪܒܐ ܕܘܣ ܝܬ، ܡܝܩܪܐ ܦܪܣ ܝܘܣܦ ܓܓܘ، ܬܚܠܘܦܐ ܩܕܝܡܐ، ܗܘܝܬ ܒܣܝܡܐ ܪܒܐ ܩܐ ܡܩܪܒܬܐ ܕܐܢܐ معلومات، ܐܢܐ إحصائيات، ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܕܦܪܣܚ ܠܗ، ܕܡܝܕܥܚ ܐܢܫ̈ܐ ܟܡܐ ܝܠܗ مهم، ܟܡܐ ܝܠܗ ܐܢܢܩܝܐ ܐܘ ܡܠܘܐܐ. ܒܣܝܡܐ ܪܒܐ ܠܗܘܝܬܘܟ ܡܢܢ، ܒܚܝܠܐ ܕܡܪܝܐ ܬܦܩܚ ܚܕܐ ܓܗܐ ܐܚܪܬܐ. شكرا، ܒܫܝܢܐ ܒܓܘܟ. ܒܣܝܡܐ. شكرا.